ደላት ህሌኩም ሰላመቼ ትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 8 ጁላይ ሰነት 2026 ዱሉይ ለሀላ አክባር እቀርብ እግልኩም። ከክመ ልሙድ ርእስ አክባር እብ እግል እብድር። ፈዓልየት እትፋቅየት ሕፍዘት ውርስ ዓዳት ረቂቅ ወአዳላይ ወሲቀት ለከስስ ማሕበር ጎማት ዲብ አስመረ ገብአ። እት አቅሊም ግብለት ዝያድ 2 ሚልዮን ሸቲል ዕጨይ ዲብ ከረም ዮም ዓመት ክምሰል ልትሸተል ተሐበረ። እግል ሰዳይት ረይ ፌስቱላ እበ ለትነዘመት ገበይ እግል ልትከደም ሰብ ምህነት ዓፍየት መትፋቀዲ ቀደመው። ምን አክባር ካርጅ፣ ብሪጣንያ፣ ጀርመን ወኢጣልያ ለብእተን ድወል ሕልፍ ኔቶ፣ አምን ለቃረት እግል ለአድምነ 50 ቢልዮን ዶላር ሜዝያንየት እግል ለአፍግረ ክምሰል ተሐበረያ። ሆላንድ እግል ዩክሬን ሰዳይት እግል ቲደ ክምሰል ኢትቀድር ሐበረት። ወአሜሪካ ምስል ስፔን ለዐለ እግላ ወራታት ትጃረት እግል ታብጥሩ ርኢስ ዶናልድ ትራምፕ አማውር ሓለፈ። ተፋሲል አክባር። ፈዓልየት እትፋቅየት ሕፍዘት ውርስ ዓዳት ረቂቅ ወአዳላይ ወሲቀት ወተስጂል ለከስስ ማሕበር ጎማት ዲብ አስመረ ገብአ። ዝያድ ተፋሲል ምን ዓሻ እስማንዳር ልተላሌ። እብ መዓወነት መፈወድየት ዓዳት ወርያደት ኤረትርያ፣ መክተብ መአሰሰት ተዕሊም፣ ዕሉም ወዓዳት መጅልስ ቅራን ዩኔስኮ፣ ዲብ ምፍጋር ጸሓይ አፍሪቅያ ወሕኩመት ጃፓን ለአትነዘማ፣ ዲብ ፈዓልየት እትፋቅየት ሕፍዘት ውርስ ዓዳት ረቂቅ 2003 ወአዳላይ ወሲቀት ወተስጂል ለከስስ ማሕበር ጎማት ዲብ ዮም 6 ወ7 ጁላይ እት አስመረ ገብአ። እትሊ ሰብ መቅደረት ወወካይል ዓዳት ዲብ አቃሊም ወጠንያይ መትሐፍ ባሕሲን ውርስ ዓዳት ረቂቅ ወአንፋር ቅስም ዓዳት ወርያደት ለሻረከው ዲብ ማሕበር ጎማት፣ አሳስ መፍሁም ወመባድእ እትፋቅየት ውርስ ዓዳት ረቂቅ 2003፣ ዲብ ሐንለ እትፋቅየት ለሀላ ተስጂል ተጃርብ ኤረትርያ ዲብ ድራሰት፣ ተውሲቅ ወሕፍዘት ውርስ ዓዳት ረቂቅ፣ አሌላይ ወተስጂል ወሕፍዘት ሻፍገት ለልሐዜ ውርስ፣ አዳላይ ወሲቀት ተስጂል ዲብ ዩኔስኮ ወመሻረከት መጅተማዕ ዲብ እለ ወራት እለ ለከስስ ሸሬሕ ወእብ ፍዕል ለተለ አምሳል ቀደማ። መፈወድ ዓዳት ወርያደት ሰፊር ዘመደ ተክሌ ዲብ አስመዐ ከሊመት፣ ሕፍዘት ወዐደዮት ውርስ ዓዳት ኤረትርይን ምን ናይ ታሪክ አህምየት ወኬን፣ ዲብ አምጽኦት ሕርየት ወብነ ወጠን ዶር ምህም ክምሰል ዐለ ወሀላ እግሉ እንደ ሸርሐ፣ ውርስ ዓዳት ረቂቅ እብ ዋጅብ እንደ ደረሰ ወአትወሰቀ ምን ጂል እት ጂል እግል ልትዐዴ እብ ሕስር ዛይድ ልትከደም ክምሰል ሀላ አብርሃ። ሰፊር ጃፓን ዲብ ኤረትርያ ሃዲኪ ማቱሶ እብ ጀህቱ፣ ብዝሐ ለቡ ውርስ ዓዳት ኤረትርያ እንደ ዘክራ፣ ዐዱ ዲብ እሊ መጃል እሊ ክምሰል ትሳደ ሸርሐ። ለማሕበር ጎማት እብ ወኪለት መክተብ ዩኔስኮ ዲብ መንጠቀት ምፍጋር ጸሓይ አፍሪቅያ ሚስ ጁዲዝ ኦጋና ወበዐል መቅደረት ለመጃል ዶክተር ላቭሞር ማዚቡኮን መርሐ። መመቅርሐይት መአሰሰት መነዘማት መጅልስ ቅራን ዲብ ኤረትርያ ሚስ ናህላ ቫልዲ ዲባ ለሀበተ ከሊመት፣ ኤረትርያ ዲብ ሕፍዘት ወዐደዮት ውርስ ዓዳት ወዲ ለህሌት ጅህድ ሐቆ ሐመደት፣ እብ ጀህት ዩኔስኮ ዲብ ድሩስ መትባዳል ተጃርብ ወፊራሮ ክምሰል ትሳደ ገለድ በየት። ኤረትርያ እትፋቅየት ሕፍዘት ውርስ ዓዳት ረቂቅ 2003 እት ሰነት 2011 ምን ፈርም እተ ወሐር ለትፈናተ ድሩስ ክምሰል ነዘመት፣ ዝያድ 50 ምን ውርስ ዓዳት ዲብ ውርስ ዓዳት ረቂቅ ዲብ ስጅል ወጠኒ ከም አቴት ወዲብ ለትፈናተ ጀልሳት ናይለ እትፋቅየት ክምሰል ሻረከት ልትአመር። ሐምደኪ ዓሻ ዑስማን። ዲብ አቅሊም ግብለት ዲብ ከረም ዮም ዓመት ለገብእ ወራታት ሸቲል እግል ልትዐወት ዝያድ 2.3 ሚልዮን ሸትለት ክምሰል ትዳለያ መስኡል ዐቂብ ዐማር ዕጨይ አሰይድ ዑቅባንኬል ሰለሞን ሐበረ። ዲብ 12 መርከዝ ሸቲል ለአትዳለ 27 ዕጨይ አስል ለብእቱ 50 ጅንስ አሽትል ዕጨይ እብ ደረሳ፣ አንፋር ቅዋት ድፋዕ፣ አፍራድ ወአምዓያ እግል ልትሸተል ክምሰልቱ እንደ ሐበረ፣ ለበዝሐ ዲብ ድዋራት ጉልሑይ ወሕዛእ ወገሌሁ ህዬ ዲብ መዳርስ ወአካናት ዕባደት ክምሰል ልትሸተልመ አብርሀ። ዲበ ሐልፈየ ሰኖታት እበ አፍራድ ወአምዓያ ዲብ ቀተሪ ለትሸተለ ዕጨይ ሰኒ ክምሰል በቅለ ለሐበረ አሰይድ ዑቅባንኬል፣ እተ አቅሊም ፈሀም መጅተማዕ ዲብ ሕፍዘት ዕጨይ መትወቃሉ እብ ጅሀት ሐቴ ወእብ መስኡልየት ለኢልሽዕሮ አንፋር ለወድወ ከራብ ዕጨይ እተ ለልትሀየብ ጀዘ መትደቃቡ ህዬ እብ ጅሀት ብዕደት ሓለት ዕጨይ ክምሰል በዲረ ተቀብል ክምሰል ህሌት ሐበረ። ዲብ ደንጎበ ሕዛእ ዲብ ፈዬሕ ወዕጨይ ሐዲስ ዲብ ልትሸተል በራምጅ ገማል ዕጨይ እግል ልትዐወት ክምሰል ቀድር እንደ ሐበረ ህዬ፣ ክል ሰነት ለልትሸተል ዕጨይ እንደ ዐበ እተ ትትሐዜ ደረጀት ጀላብ እግል ልብጻሕ እብ ደረጀት እዳራት ደዋዬሕ ዐቂብ ወመርኢት እግል ልግበእ እሉ አትፋቀደ። እግል ሰዳይት አረይ ፌስቱላ እበ ትነዘመት ገበይ እግል ልትከደም ሰብ ምህነት ዓፍየት መትፋቀዲ ቀደመው። ሳልሕ እድሪስ ገማ ዝያድ ተፋሲል ብጎሩ። ዲብ መርከዝ መንደፈራ ዲበ ለህላ መርከዝ ሐዮት ወአትሐደሶት ለህለየ አርአይ ፈስቱላ ለትገብእ ዝያረት ወአትናያት ዲብ ሐዮት ዶር ዐቢ ሰበት ባ እበ ትነዘመት ገበይ እግል ተተላሌ ሰብ ምህነት ዓፍየት አትፋቀደው። እብ ቦርድ ማሕበር ወጠን አዋልድ አንሳት ኤረትርያ ምዴርየት ደቅምሐሬ፣ ዲብ ዮም 7 ጁላይ ዲበ ገብአ ናይ ዝያረት ወሰዳይት በርናምጅ፣ በዐል መቅደረት ውላደት ዶክቶር አብርሃም አማንኤል፣ ሰበብ መሻክል ወሐባለኮት ፈስቱላ ሐቆ ሸርሐ፣ ስራይ ወሐዮት ምን ፈስቱላ ናይ ገሮብ እቅትሳድ እጅትማዕየት እትጃሃት ሰበት ቡ፣ ዶር ሙጅተማዕ እግል ልዕቤ ከም ወጅብ አፍሀማ። ውዛረት ዓፍየት ዲበ መርከዝ ለተህይቡ፣ ምን ዐመልያት አስክ ናይ አካዳሚ ወምህነት ድሩስ እሊ ሀደፍ እሊ እግል ልትበጸሕ ለአመመ ከምቱ ሸርሐ። በዐል መቅደረት ሕክምና አርሓም ውላደት ዶክቶር ሀብቴ ሀይለመለኮት እብ ጀሀቱ፣ ዲብ ሙጅተማዕና እብ ሰበብ ሐመሌ ወዐደም ፈሀም፣ ዐመሲ እብ ሰዳይት ሰብ መቅደረት ዓፍየት ዲብ እስብዳልየት እግል ልትፈረጃ ለወጅበን፣ ወአረይ ውላደት ክርዐት እንደ ገብአያ፣ ዲብ ፈስቱላ እት ልትከረያ ከም ልትረአያ እንደ ሐበራ፣ እሊ እግል ልሳሬ፣ መታብዐት ቀደም ወሊድ ዋጅበት እግል ሊደያ ወዲብ መአሰሳት ዓፍየት እግል ልትፈረጃ መክራ። መስኡለት ማሕበር ወጠን አዋልድ አንሳት ምዴርየት ደቅምሐሬ አሰይዳ ንግስቲ አብርሃም ወሰክረቴር ቦርድ ማሕበር ወጠን አዋልድ አንሳት እተ ምዴርየት አሰይዳ ሳራ ስዩም እብ ጀሀተን፣ እግል አረይ ፈስቱላ ለትገብእ መራዒት ወሰዳይት እንደ ሐመደያ፣ ምን ሸዐብ ወሸቃለ ሕኩመት ለመጸት ልባስ፣ ነበሪት፣ አላት ነዳፈት ለከምክም ዐውል 100,000 ናቅፋ ማል ወ14,000 ናቅፋ ሰለመያ። መስኡል ፈረዕ ዓፍየት አቅሊም ግብለት ዶክቶር አማንኤል ምሕረተአብ እብ ጀሀቱ፣ ፈስቱላ ሕኔት ስራዩ ዳፍዖቱ ከም ቀልል እንደ ሐበራ፣ ሰብ ሽርከት ላተን ጀሃት ዲብ ወቀሎት ፈሀም፣ ዲብ አስረቶት ዐዋዲ ዴራይ ሕበር እግል ልሽቀያ ትፋና። አረይ ፈስቱላ እብ ጀሀተን፣ እበ ረክባሁ ለህለየ ከደማት ዓፍየት ጎማት፣ ዲብ ዓፍየት ተቅይር ሰኒ መጽእ ከም ህላ ሐበረያ። እብ ጀሀት ብዕደት ዲብ መአሰሰት ክያጠት ልባስ ዐስከሪ ለሸቅያ አንፋር፣ ዲበ ሐልፈ ወሬሕ እግል አረይ ፈስቱላ ሰዳይት መዋድ ከም ወደያ፣ ምን እስብዳልየት መርጅዐት መንደፈራ ለትረከበት ሐብሬ ተአፍህም። ሐምደከ ሳልሕ ገማ። እት ቤት ከበር ምን ንትዐዴ ጋሕቴላይ ወራታት ኬዋ። ዲብ ጋሕቴላይ ምዴርየት ግንዳዕ ዲብ ከደማት ዓፍየት፣ ተዕሊም ወማይ ለልትረአ መሓግዝ እግል ልርታዕ፣ እብ መዓወነት ሸዐብ ወሕኩመት ለገብእ ካድም ለትትሐመድ ፍገሪት ለሀይብ ክምሰል ሀላ ትሸርሐ። መስኡል ሽቢህ መዲነት ጋሕቴላይ አሰይድ ዘርእሰናይ ጋይም እግል ኤሪና እተ ለሀበየ ሐብሬ፣ ዲብ ከደማት ተዕሊም ወዓፍየት ስጁል ለሀለ ሄራር እንደ ዘክረ፣ ጭብ አፍሱል እግል ልርሄ ለአትነሰአት መባደረት ሐመዳ። ከደማት ማይ እበ ከስስ ህዬ፣ ምን ሰነት 2022 እስክ ሰነት 2025 ምስል መክተብ ምግባይ ቅስም ርዝቅ ማይ ዐዲ ሀሎ፣ አቅሊም ወምዴርየት እበ ገብአት መዓወነት ወመፋሀመት፣ 300 ምትር ሙካዐብ ማይ ለትጸብጥ ባስከት ዐባይ ክምሰል ትሸቄት ወጣቀት ጸሓይ ካፍየት ክምሰል ዳሌት እግለ እንደ ሐበረ፣ እትሊ ወክድ ጎነ 80 ምእታይት ምን ዓይላት እበ ለትመደደ እግለን ክጡጥ ማይ ሰትየ ክምሰል ህለየ ሐበረ። እትለ መደተ አዜ ለአበረ ናይ ሐጺን ዐነድር እብ ፕላስቲክ እግል ልትበደል ኬዋ ትገብእ ክምሰል ህሌት ለሐበረ መስኡል ቴክኒክ ሻብ እድሪስ ዐሊ፣ ዲብ ረአስለ ዲብ ባካትለ ሽቢህ መዲነት ልትመደድ ለሀለ ዐነድር ማይ አርበዕ መርከዝ ተውዜዕ ወንቃጥ ክምሰል ሀላመ አፍሀመ። መሻርከት እብ ጀህቶም እንደ ትነዘመው ሰርጉሉ ለህለው ሽቅል ፍገሪት ሰበት ረከበት ምኑ ክምሰል ለአተላሉ አከደው። ዲብ አግደ ከጠ አስመረ ባጽዕ ለህሌት ሽቢህ መዲነት ጋሕቴላይ 668 ዓይለት ነብራሃ። ፎሊክ አሲድ እግል ዓፍየት እም እብ ዓመት፣ እግል ዓፍየት ዐመሲ ወዓሉቅ ህዬ እብ ፍንቲት ለአትሐዘ ሰበት ቱ፣ እብ ገበይ ንዝምት እግል ልትነሰእ ክምሰልቡ፣ ዲብ ውዛረት ዓፍየት መስኡል ውሕደት ዓፍየት ወሊድ አሰይድ እፍሬም ዝብኣይ አተንብሀ። ዲብ ወክድ ዕምስና ዲብ ዓፍየት ዐመሲ ተቅይራት ገሮብ ክምሰል ሳድፍ እንዴ ሐበረ፣ እለ አስባብ ሕማም እም ወጅናሀ እግል ልግበእ ክምሰል ለቀድር መትባዳል እግል ልትሀወን፣ ዐመሲ ዝያድ ቪታሚናት ወመዓድን እግል ልንሰአ ምንመ ወጅበን፣ ፎሊክ አሲድ አውለውየት እግል ትትሀየቡ ክምሰል ወጅብ አፍሀመ። ኣይሮን ወፎሊክ አሲድ ቀደም ዕምስና ዶል ልትነሰእ፣ ምክና ወአደጎት ውላድ እብ 40 ምእታይት ክምሰል ለአነቅሱ ለሐበረ አሰይድ እፍሬም፣ እብ ሰበብ ሕዳም ፎሊክ አሲድ ዲብ ዓሉቅ ለልትርኤ መትከሳት መቅደድ፣ ከናፍር፣ ነጋዳት ወመትወላድ ዓሉቅ ቀደም ዶሎም ወሕዳን ደም ለከሬዕ መናፍዕት ክምሰልቡመ አፍሀመ። ለበዝሐ ዲብ ወክድ ዕምስና ወወሊድ ለሳድፍ መሻክል እበ እግል ንራቅቡ ለእንቀድር መሻክል መጽእ ለቤለ አሰይድ እፍሬም፣ እብ ሰበብ ሕዳን ቅዛእ ለመጽእ መሻክል ምኑ እግል ልድሐና፣ እማት ቀደም ወሊድ መታብዐት እግል ሊደያ ወለ ልትሀየበን ኣይሮን ፎሊክ አሲድ እብ ዋጅብ እግል ልንሰአ ናይ ምህነት ሐብሬሁ ሀባ። ኣይሮን ወፎሊክ አሲድ ምን ሐምሌ አክደር ወክም ከረ ስፒናች ወቆስጣ፣ ፍሬታት ምን ቅርጡጥ ህዬ ምን ከረ ዐደስ፣ ክልኢቱ ጅንስ ፉል፣ ጆዝ፣ ፍሬ ዱባ፣ ሔሳስ፣ ሩዝ ወቤጭ እግል ልትረከብ ክምሰል ቀድር ለሸርሐ አሰይድ እፍሬም፣ እብ ሕክምና ለልትሀየብ ወሱከ ኣይሮን ወፎሊክመ ኔፍዓይ ክምሰልቱ አብርሃ። ሕዳን ፎሊክ አሲድ ዲብ ነቃስ ገሮብ ዓሉቅ ሌጠ እንዴ ኢገብእ፣ ዲብ ሕማማት ልብ፣ ጀልጠት፣ ሰረጣን ወሕማማት ርስዔ እግል ልካሬ ለቀድር ክምሰልቱ ለወድሐ አሰይድ እፍሬም፣ እብ ሰበብ ኢፈሀም ወየእምር መጅተማዕ ለልትነፈዕ እቡ አዳም ብዙሕ ሰበት ኢኮን፣ አትፋዝዖት ወመሓደራት እግል ልግባእ ትላካ። ሓይሳም ወሓይሳት አክባር ካርጅ ሐቆ ለመዐደይት አቀብለኩም እቡ። አክባር ካርጅ፣ አውሮፓ አደቃብ አምን። ብሪጣንያ፣ ጀርመን ወኢጣልያ ለብእተን አንፋር ሕልፍ ኔቶ ላተን 12 ዱለት አውሮፓ፣ አምንለ ቃረት እግል ለአድምነ 5 ቢልዮን ዶላር ሜዛንየት እግል ወራታት ዐስከርየት እግል ለአፍግረ ክምሰልቱ ሐበረያ። ለዲብ ቀበት 10 ሰነት ዲብ ፍዕል ለልተርጀም በራምጅ ዐስከሪ፣ አግደ ዲብ አፍረዮት ሚሳይላት ለአተንከበ ክምሰልቱመ ሕቡር ሀላ። ለስታት አሜሪካ እግል ድወል አውሮፓ ትወድየ ለዐለት ናይ አምን ወዐስከርየት ሰዳይት እግል ተንቅሰ ክምሰል ቀድር ክምሰል ሐበረቱ ፈግር ለሀላ። ድወል አውሮፓ ዐዳዋት ካርጅ እግል ልጋብሀ ናይ ኖሰን ቅዋት ዴሽ እግል ለአቂመ ሊከ ትትቀደም ዲበን ክምሰል ጸንሐትመ ልትአመር። ለቅዋት ዐስከሪ ድወል አውሮፓ ምን መተንካብ ዲብ ሕልፍ ቅብለት አትላንቲክ በህለት ኔቶ ለባልሕ እግል ልግበእ ክምሰል ወጅቡ፣ ፈረንሳ ወስፐይን ዲበ ሐልፈ ወክድ ክምሰል አተንበሀያ ለልትዘከር ቱ። አምን አውሮፓ እግል ልትአከድ ዝያድ 9000 ዐሳክር ካሰት ለህሌት አሜሪካ፣ ዐደድ ዴሽ ዐዳ እግል ተንቅሱ ክምሰልቱ ተሐብር ክምሰል ህሌት፣ እተ ቃረት ረብሸት አምን እግል ልሳድፍ ክምሰል ቀድር ሰብ መቅደረት ዐስከርየት ለተንብሆ። ሆላንድ እግል ዩክሬን እብ ሰዳይት እግል ትርድአ ክምሰል ኢትቀድር ሐበረት። አስክ እለ ዝያድ 10 ቢልዮን ዶላር ለዐውለ ሰዳይት ዐስከርየት ዲብ ዩክሬን ለነድአት ሆላንድ ምን እሊ ወኬን እግል ትንደእ ቅድረት ክምሰል አለበ ሻርሐት ህሌት። ስፐይን ለብእተን ድወል ሕልፍ ኔቶ ብዕዳትመ፣ እግል ዩክሬን ለትትነደእ ሰዳይት ዐስከርየት ምን ቅድረተን ወለዐል ትገብእ ክምሰል ህሌት ሸርሐ ክምሰል ዐለያ ወህለያ ለልትዘከር ቱ። ሕልፍ ኔቶ ምን ሰነት 2022 አስክ ዩክሬን ዝያድ 360 ቢልዮን ዶላር ለትትቀየም ሰዳይት ዐስከርየት ወማል ክምሰል ሀበያ ተቃሪር ለአፍህም። ናይ ደንጎበ ከበር አሜሪካ ወስፔን። አሜሪካ ወስፔን ለዐለ እግለን ወራታት ትጃረት እግል ለአብጥራሁ ርኢስ ዶናልድ ትራምፕ አማውር ሓለፈ። እግል ስፔን መክርሀት ነፈር ሕልፍ ኔቶ ዲብ ልብል ለሸርሐ ርኢስ ትራምፕ፣ ዐዱ ምስል ስፔን ለገብአት ትግበእ ትጃረት እግል ተህሌ እግለ ክምሰል ኢለሐዜ ወድሐ። ስፔን ሕልፍ ኔቶ አንፋር ድወሉ ናይ ሰነት ሜዛንየተን ዲብ 5 ምእታይት እግል ልወቅላሀ ለሓለፈዩ ቀራር እንደ ትቃወመት፣ ምስል ሜርሐይት ለሕልፍ ላተ አሜሪካ ዲብ ክላፍ ክምሰል አቴት ለልዘከር ቱ። እምበል እሊመ ሕኩመት ስፔን አሜሪካ እብ ጀው ዐዳ እንደ ትነፍዐት ኢራን እግል ትዝበጥ ለቀደመቱ ጠለብ ክምሰል ኢትከበተቱ ለአከይ መቅሬሕ ዝያደት ክምሰል ኬለመ ልትሀደግ። ስፔን ዲብ ኢራን ገብእ ለሀለ ህጁማት አሜሪካ ወእስራኤል እድንያይ ቃኑን ለከይድ ክምሰልቱ እንዴ ሸርሐት ትትባጠሩ ወትትቃወሙ ክምሰል ዐለትመ ልትአመር። እምበል እሊመ ስፔን ለዲብ ቅጣዕ ቃዛ ገብእ ለሀላ ሐምላት ዐስከሪ እንዴ ትቃወመት ምስል እስራኤል ለዐለት እግላ ናይ ዐስከርየት ወትጃረት ዕላቀት ክምሰል አብጠረተ ተቃሪር ለአፍህም። ከሐይሳም ወሐይሳት መተቅብለት ናይ እለ ሰዓት አክባር እግል አትምም፣ አርእስ አክባር እብ ድግማን። ፈዓልየት እትፋቅየት ሕፍዘት ውርስ ዓዳት ረቂቅ ወአዳላይ ወሲቀት ለከስስ መሕበር ጎማት ዲብ አስመረ ገብአ። እት አቅሊም ግብለት ዝያድ 2 ሚልዮን አሽትል ዕጨይ ዲብ ከረም ዮም ዓመት ክምሰል ልትሸተል ሸርሐ። እግል ሰዳይት አረይ ፌስቱላ እበ ትነዘመት ገበይ እግል ልትከደም ሰብ ምህነት ዓፍየት መትፋቀዲ ቀደመው። ብሪጣንያ፣ ጀርመን ወኢጣልያ ለብእተን አንፋር ሕልፍ ኔቶ አምን ለቃረት እግል ለአድምና ዝያደ 50 ቢልዮን ዶላር ሜዛንየት እግል ለአፍግረ ክምሰል ተሐበረያ። ሆላንድ እግል ዩክሬን ሰዳይት እግል ቲደ ክምሰል ኢትቀድር ሐበረት። አሜሪካ ምስል ስፔን ለዐለ እግለ ወራታት ትጃረት እግል ተአብጥሩ ርኢስ ዶናልድ ትራምፕ አማውር ሓለፈ። ከሐይሳም ወሐይሳት መተቅብለት መታብዐትኩም ዲብ ሐመድ እግል እለ ሰዓት ዱሉይ ለአክባር እትለ ተምም ወቅት ኬር ወበርከት ምስለ ልተላሌ በራምጃትና።